कौन करुच तुम्हें? ମୁଁ ଶୋଇକି ରହୁଛି ଭାଇ। यार मोर मतलब एटा कि तमे सोईकी उठला परे कौन करुच? ମୁଁ ପୁଣି ଥରେ ଶୋଇ ପଡ଼ୁଛି। यार मोर मतलब कि तमे दिन सारा कौन करुच? ମୁଁ ଭାଇ ଶୋଇକି ରହୁଛି। तुमे वर्तमान केउठारु आसछ? ମୁଁ ଶୋଇକି ଆସିଛି। एबे कुआडे जीवो? ଶୋଇବାକୁ। अच्छा किछि तुम मन रे आसछि जहा तुमे कहबाकू चाहुछ? ନିଦ ଆସୁଛି ମୋତେ। यार निद छड़ा आउ किछि मेसेज अछि आम पई? ନିଶ୍ଚୟ ଅଛି ଭାଇ। ମୁଁ ଆପଣଙ୍କୁ ଯାହା କହିବାକୁ ଚାହୁଁଛି ତ ସେଇଟା ହେଲା ସେ ମଜା ନାହିଁ ଦୁନିଆର କେଉଁ କୋଣରେ। ସେ ମଜା ନାହିଁ ଦୁନିଆର କେଉଁ କୋଣରେ ଯେଉଁ ମଜା ଅଛି ଉଠିକି ପୁଣି ଶୋଇବାରେ। खत्म। बाय बाय टाटा गुड बाय गया।